ያዞለ ኮማሎ ኮመነ ማዳመል በነተኒ ፍሰኛ ተራተራ ሙት ተበጣ ከና አትክተት ደር ተበርዶ በዋሳብ ብራና ሲንጀሬራ ኤርጌሽ ጃንቴሪ ቶ ኮፊ ኪሮሲ በርባዴተን ወጂና ኤርጌታ ዳንተ አንተ ጆለ ማቆንተኒ ዶጌሰኒ ይሄኛውን በረዶ ይሄኛውን በረዶ ዱርጌ ሰሞ መፍያላል እኔ እኔ ነኝ እስቲ ብሬክ ያርከ የፎቶ ቀቢላል ብራም ቆይ ቆጥ አባት ና አቤላ ና ቆጥ ሲጀላ ገዲ ቡ አካም ጅርታ ድርሳ ልቡ ኖር ቆይ ሜ ከና ሱን ከና ከን አካሚ በርባዳ ዳንተሊ አቺ ገረገሽ ታሬ ሄሎ ብርቱካና ኦኬ ብርቱካና ና አብራ ካላስ ብርቱካ በቃ ብርቱካና ፊክሮሺ ተቆፋና እሺ ብርቱካና ተቆ ብቻ በርባዳ ክሮሺ ካላፋና ቹረሺ እሺ ተቆ ብቻ በርባዳ ብርቱካና ጋር ግማሽ ንጅራ ግማሽን በርባዳ ኮን ኪሎ ለምቲ ልቡ ተናመቱኑ አዳንተ ለከብ ደወዳል ይረቲ በሩፍ ማለ ደው ምቲ ካሉ መረበሪካ ግማሽ ንጅሩ በረዱት የካኑ መረቲ በር በቃስ መረተን በራ ኪሮሲ ይረቲ ጎይ ኪሮሲ ፋናና ጎዱ እሺ ኪሮሺ ሞ ቁዳና ሲያርገ ቃላ ምን ወካን እሺ በቃ ከሰ ጎዲ እንዲሱን ፎርባታማ ፎርባት ሰደተ ምሸኑ ፋንሲያ ሱን ቶርባታማ ቤቴ ኩን ብሬ ኩዳኔ ቶርባታ ቢሻኔ ኩን ብሬ ኩዳኔ ሰደታ ሚሻኔ ሰገልታ ብሬ ሰገልታ ወድፋው የኔ ቆንጆ የአምሪ ኦኬ ካላስ ጋለቶ ሚሽ ብጋ አላይ ወፍክ የአምሪ ጋለቶ ቢከናፊ ዳንተሊ ማሻጋ ጎሪ ዶክቴ ወልበራ ሰረት ጋለቶ አየ የተዋዷ ልጅ አውራሻለሁ ቅቤና በሶ ነው የምትፈልጊ በሶ ኪሎ ቅቤ ምን አለ የምትፈልጊው? ቅቤውን ንገሪኝ። ቅቤ መች ነው የምገባው? ብር እሺ። ቅቤ ኪሎ ነው ወይስ ግማሽ ኪሎ ነው የምትፈልጊው? ልቡ ልቡ ወይማ ቅቤ ግማሽ ኪሎ ደግሞ ኪሎ ቶኮ በርባዳ ኪሎ ብሪ ዲባ ግማሽ ብሪ ሸንተማ ከብሪ ቁጠኔ ጅራ ከብሪ ዲባማ ጅራ ከዲበና ከመታ ያኒ ኦ ታቃርሽ ቁዳን ቁዳን ጀትነ ታቃርሽ ሲሚ ታቃርሽ ቁዳን ቁዳን ዲባና አይሮ ተቆት ብቻ ታካ ቁዳን ራኩን ካውና ታቃርሽ ሲሚ አለ እንደ አስራ ሰብሩ ስለማይና ነን ይመዘነ ካለቡ ቦርጋና ማማ ሲፋ ካራኮን ቀቦ ሳፕራ ሪካርዲ ሲቀበለ ኮብሳ ከና ከኖ ባንከን ብሬሽ ልቡ እሺ ለቆሰ ብሬ ቀበጡ ዋሻን ዱዋሻ ሳደተ ቢቶኮ ሶዶሞ ሶዶሚ ጃ ሶዶሚ ጃ ሶዶሚ ጃ ዲግዳሚ አፉር ዲግዳሚ አፉር ዱዋሻን ሰደታሚ ቶኮ ሶዶማ ሶዶሚ ጃዲ ደሚ አፉር ያ አንንተ አባ ንጉሳት ባለ ጊዜ እሺ ለኮ ተሳት እሰራ ገለቱም እሺ ከሳ ጄቱ ሻ ሀቢብቲ በገና ጋን ቀረ ነምን ኩኑ ዶ ታብታብ ቆደ ማልቀባ ብራው ሉኪ ቶኮ ናከኝ ምን ጄቱ ሻ ልቡ ማላ ያጃው ጄቱ ቶ ለብቲ ገዲ የነጋማ አና ልቡ አጎድ ሰሬቲ አንሲ ጅራ ከም ፈያ ኬቲ አንሁ ጅራ ገለተ ረቢ
በገኑፍ ጅራቴ በገነ ጋንሌ ገረነ ኑዱፍቴ ገኒ ቢዝነስ ይረ ጅርታ ዋሲ ጋፈቹ ኤዴን በናትሽ ገረ ጆርዳን ከነም ጮው ወይኑ አላረከቴ ጀዲ ይሺ ደበደበኒ ዋን ሰንጢቆ የዱማን ገሩ ሆጂ ረ ጅርተኒ የዱማን ውላጋ ዋመ ቤክቱ ዋጢቆ ዶኑ ንጌቼ ኔትዩ ቢሮሺ ቤክተኒ ቢሮሺ ድራኑ ቢሮን ይራ ካሰኒ ቲ ጨርጀዲ ሆጀዱ ኢላ ቢዮን ጆርዳና መሎኬሽን ኢፊ ኤዶሳ ከባቢ ገኒን ተራ ቶራ ኢሼንጅር ቱሳና ታሪ ወላሉ ቤኩ ደንዴ ሲሜ ኤዶዱ መሳጀኔኒ አመ ቢልቢላ ከንካስ ኔሌ ሞርማ ከናርጉተኒ ምጨዮን ዱበቹ ለንደንዴ ቹቲ ጩፋኒሩ ቢሮቲ ሞቢል ቢለኒ ፊ ቢያራጀና ወሪ ቤሮ ሆጀዱ ናንጀደኒ በሄኒ ኤደኒ የተው ማፍርማ ተደብደ ምጨዮን ትዴዴ ቢያኒ ሩኩታጅሩ በናትሽ ካሪቲ ጩፋሜ ሎኬሽን አፊ ቢልቢላ ኪኖ አማን ተናረት ቢልቢላ ጅራ ደፊ ኤርጌ ናኒ ትሴነኒ ቆፋ ላሉ ሩኩታቲ ጅራኒ ቤታ ኢሰ ሶዳቴን ሶዳቲን ተከዱ መኑት ኤርጌ ቻኒ ጅራ እሺ ሎኬሽን አማን ራጋን ፈጋት ሜላላ ጋሎክሽን ሜታ ዮኑ ቴርጊ ተከሳ ለኮፍሰ ከሂንቃ ቡጀ ዲሲ ኤርጋ ማሜ ቢልቢሉ ማ ፖሊሲ ቱ አከማከ ማልቱ ሺ ዳከ ጎዋ ማሳደብኒ በናሹ ማ ቦቺ ጀ ዲጂ ቴርኩ ተማው ማጀርቲም ጨዮ እሺ ቆይ ለኮሰ ተገበዱ ፊድሜ ቢልቢል ለኮፍሰ ገኒ ቀበና ናከሜ ቢልቢል ታቢ ሽብር ኮት ጆለን በሩ ጅርታኒ ማ ምጨዮን ተከብያ በሩ ቲማባሚን ደበደብደ እልካን ሽራ ጫብስተ ጀርቲ ሀረርሌ ዋይሽ ራዱበት ፖሊስ በርናት ጆለን ቤሩት ነቁነሞ ከንደሰን ቁነማ ጆለን ቤሩት አትሴንተ ገኒ ብራ ቢልቢላ ቀባር ታሪ ናም ጨዮ ብራ ቲሽነና ሶፍቱ ገኒን ከነመ ብራ ደበርሳርቲ ለኮፍሰ ኑቀቢ ቢልቢለ ፊዲቲ ገኒ የለኮፍሰ ሲየጋቲራ ዲግዳሚ ላማ ለኮን ኢትዮጵያ ትልቡ የዱ ኮዲ ገቲቲ ዲግደሚ ለመቲ ገቲ ይፋም ሆጂ ደንሲኒቲ ሴኔ ገሩ ረፒ ላኮሰ ኢትዮጵያቲ 00 ዲግደሚ ኮንዴዲቶ 00 ዲግደሚ ሻን ኩደሰጋል ዲግደሚ ለማ ጃታሚ ሳዲ አፍርታሚ ቶኮ አደታሚ ሳዲ ባካሽ ኢሳንሲ ወነ ጅሩ ሎኬሽን ኢፊ ለኮፍ ሰማና ዋንተ ተዮኑ ንገሴ ሰራንሲ ኤርጊና ካዋን ጅሩ ሜ ፉርማታ እሺ ለኮስ አድራሻ ብጠዮዳ ናከን ያትራ ሎኬሽን አማና እሺዳ ማስከኒ ለኮስ መስተመቀቲ ማቁወረ መክተባ ዱቢሳዋ ለኮስ ገንተባ ገን ይሁን ሜካ ለኮፍ ሲኬ ሰደታሚ ሳዲ ሩኒ ሰደታሚ ሳዲ በቃ ከስቲም ቢልቢለ ሳኒስ ጀራት ሲሞ ቤትም ጨውን ቦና ሞፍራ ቢልቢለ ቱሚት ያቹማ እዩ ማዴ ሜው ፍርማታ ጋፈኔ ሲንገኛ ገለቶማ በቃ ሲራይም ባቲ ወጀካ ለኮሳ ቢሮ ትሩፍት ዋማራ ዋሳፒ ነማ ከሳኔ ወጂ ራባቲ ሲርግና ዋንጅሩሜ እሺ ተልሽ ገለቶ ጂቱ ገለቶ አሜን ገኒ ቆይ ሲፊቲ በሬዱት የገርብቲት የሰርቲት የቆይ ሲዱ ኑ ኡርጅ ኦሮሞ ማናጀው እናመ ደለጋ በርባዱ ጀና እናመ ደለጋ በርባዱ ጀና ቲክቶክ ረት ቢያግዙ ደንደ ሰውፈታ ላይ ተለገሩ እኔ አራት እ እንዴ ቸፈይ ኦኬ ደንደ ኦጂ አከሰ ገተ ቱርቶ ልምዲ ቀብዳ ኦርጂ አትማል በክስተ በክስ ተንተና ተሰገለ ከቱ ዩንጅሮ አክራት በክስ ተሰገለ ከልፉ ይድበዱጋ ወንቹ ሲራበር ምን ተርቱ ተመቀበል እ እ ተርቱ ተመቀበል ያ
Abiy Ahmed computer as dega wa habibti ti yon kana ganne sirra iya duro miti sagale ke fu du baddo hay tole marami biye gona ya sefo gabo ma si baya ja ono bo ko be si sa isa je ke sani rati yero kan ke sa jani garu acting in barade male arti ke san jira male be selle no janne kana duro pata garu acti da wali ti ya tawante lammatammo ganiye beksisa wayiti fakkana be system si barbada walin dubbenne follow dona deviste waldu business das naje ani follow ke le barbade miti garu so sritti si dubbise na titola kessa eshi lubbu follow si debise jara si fiye bareddu ti la cosa mi cayo da qabada snikti ma la cosa mi cayo mana ufata na beksi warro jochu barbadu na ma salina barbada saratanya ma sali barbada tesen senif kena la cosa shika badda anta duwashan duwala duwashan duwala bila burkan gabbo burkata gabani la namni ta kazalat la cosa katabna ila german ko adblock singoda la cosa azalat to registeri campaign tiktok ana ene yamu bare duwanti ya sin bare fadda che shi arka ke senarat le to bare fadda ko mo silku ma ke senarat le to bare fadda comment jalat in bare sina tiktok ina ratti gubatti jolle sadaqa oromo na kene te ke samba na tiktok ke sa sa bidde na tinchu finati rabbi duwashan duwala makabadda la cosa mjayo soddo mitor duwashan duwala makabadda sadeta mi sadi age sadeta so sadeta ma macarasha sadeta indo kayetan bella cosa bere bakkane te latabala barrese televizion no sairat fridge sairat tarajuna be eh cosa sambe gachira te tafe da manna ga shella cosa breo je nakate te jega ke no cosa sare mi mi bin barre sejer argitane la cosa karam yo abirbilato ganni tu na kenne bilbila ke jaane di ganni bire sin na kenne jaane tin dubbe sisani boda wanga fatanga fadda wol ko summe sa sin ko summe si te shi ishi gani gala ko kasin ishi charra gare se difa wa ore ndete akana gabda nitri ndama